सतरे आमे कौन एते खराब हेलो मामू के सीना तोड़ी देल हेले प्रथमे भणजा को थरे देख तापरे तुमर विवेक विचार अनुसार निष्पत्ति नब ना हेलो कौन भावुच नहीं किछि नहीं तो ओ ताहले कौन देखुच देखुछे हाँ? वरिष्ठ बाहु प्रशस्त वक्ष आकर्षणीय चेहरा ओ बाह्य अंग देखी सबू कहीदेल हेले ए अंतरर भाव आ भावना को पढ़ी पारिन कि छाड़े पारिन माने माने मो हृदय कथा कहूची मो हृदय होउची खोला हृदय मो हृदय रे तमर सत्ता अनुभव करे सतरे मो हृदय रे खाली तमे ही तमे माने माने कोइली गाऊ अछि फगुण आसी अछि गौआर जन उड़े देखु अछि से लागी आज प्रेमिक साज से लागी आज प्रेमिक साज तुम पाखे आसी तुमको प्रेम करूची तुमको भल पारूची रंगीन स्वप्न देखिल गरी प्रेमर साम्राज्य गढ़ी दोली तुम रंगीन स्वप्न देखिल गरी प्रेमर साम्राज्य गढ़ी दोली प्रेम ही तो पूजा प्रेम ईश्वर प्रेम रे हेबी तुमार जेबे ठारू देखी मनरे किछि किछि अनुभव हेउछि से लागी कहूअछि तुम प्रेमर तुम स्नेहर तुम प्रेमर तुम स्नेहर बांधी हेबी भावु ए कौन है जानिछ ना तुमको भल पाउछि तुमको प्रेम करूछि लाथा अरे कौन है किसी कह न जे अरे चिन्ह नाई जना नाई ए पर्यंत तुम परिचय भी जानिनी तमे किए कौन कर एते बड़ निष्पत्ति नहीं पारिल केमिति मु के तमे जानि ना मु होचे रानी चंद्रावती को माउसी झिया पद्मावती ए कथा जादा जानिबे ना
তাহলে তো মো তন্ঠি কাটি হাত করে ধরাই দেবে। আলো জানিছি বলি তো এতে বড় নিষ্পত্তি নেইছি। ମୁଁ ହେଉଛି ପ୍ରତାପ କେଶରୀଙ୍କ ଅଙ୍ଗରକ୍ଷୀ ବାଘେଶ୍ୱର ବାଘ। ତମେ ଯେ ହୁନା କାହିଁକି? ଆରେ ଯାଅ, ପ୍ରେମ କରିବାକୁ ଆଉଲ ମତେ ମନ ନାହିଁ ଜମା। ପ୍ରେମ ପ୍ରେମ କିଛି ଜାଣେ ନା ମୁହିଁ ତାର କରନା। ପ୍ରେମ କରିବାକୁ ଆଉଲ ମତେ ମନ ନାହିଁ ଜମା। ପ୍ରେମ ପ୍ରେମ କିଛି ଜାଣେ ନା ମୁହିଁ ତାର କରନା। ପ୍ରେମରେ କେତେ ଯେ ରହିଛି ବାସନା, ପ୍ରେମରେ ଅଛି ଚଳନା। ଆଜିକାଲି ପ୍ରେମ ଅଡ଼େଇ ଦୁନିଆ, ସେ ପ୍ରେମ କରିବି କିଆ। କୁହନା ଆଉ କୁହନା ମତେ କୁହନା, ଭଲରେ ଭଲରେ କହିଦେଉଛି ପାଖକୁ ଆସନା। ପ୍ରେମ କରିବାକୁ ଆଉଲ ମତେ ମନ ନାହିଁ ଜମା। ଛାଡ଼ି ଦିଅ କେତେ କାମ ଅଛି, ତୁଛାଟାରେ ମୋ ସହିତ ଲାଗୁଛ କାହିଁକି? ରାଜା ଘର କଥା ତୁମେ ଜାଣିନା କିଛି, ଏପଟ ସେପଟ ହେଲେ ମୁଣ୍ଡ ଦେବେ କାହିଁକି? ଏତେ ଚାଷ କରୁଛ କାହିଁକି ଏତିକି ନାହିଁ କି ଜଣା? ରାଜା ଘର ଯେତେ ଦରବ ଅଛି ସେ ସବୁ ଜଳନ୍ତା ନିଆଁ। କୁହନା ଆଉ କୁହନା କିଛି କୁହନା, ଭଲରେ ଭଲରେ କହିଦେଉଛି ପାଖକୁ ଆସନା। ଫେରି ଯା ଘର ନ କରି କଟାଳ ରୋହିତ ରଚନା। राजा प्रताप केशरी केते मारात्मक प्राणी तमे जानी न। आउ राजा प्रताप केशरी आउ जानी चंद्रावती तुमको केउ स्थान रे आनी रखिदेलानी तमे टिके विचार करो। अरे बा तमे सिना राजा रानी को निज लोक कही छाती पिटुच, हेले बा तमर कौ दिन केबे भलो मंद तमर इच्छा अनिच्छा केबे कोन से बुझिची? सतरे नाई नाई बा सतरे काली से राजा उराणी को यारी पछरे एते मंद उद्देश्य अछि। अरे बा मते कोन करबा कहबो शीघ्र कह। यारे बा तमे खराब भाबिबनी बा, मु तमर शुभकांक्षी तम बापा बदल रे बापा बा। हेले तमे मो भणजा सहित ये प्रेम संपर्क रखबा, अचिरे तमर सबु कार्यटा पूर्ण हो जीव। अरे बा तमे प्रेम संपर्क रख। तमे कोन सत कहूछ? हलो मामू सत कहूची, मो भणजार कौथिरे किछि अभाव नाही रे मा, सबुथिरे पूरा तलु ऊपर ऊपर तलु पूरा फिटी। हाँ
ଆରେ ତମେ ଏଇଠି ରୁହ, ତମେ ଏଠୁ ଚାଲିଗଲେ ନା ମୋତେ ଭାରି ଡର ମାଡ଼ିବ। କାହିଁ କାହିଁ ଡର ମଡ଼ିବ ମା? ମୁଁ ସତ କହୁଛି ମା, ମୋ ଭଣଜାକୁ ଯଦି ପ୍ରେମ କରିବ ନା ତାହେଲେ ଦେଖିବ ଏମିତି ଏମିତି ରାଜ୍ୟ 50ଟି ରାଜ୍ୟ ଆମେ ଅକ୍ତିଆର କରିପାରିବା ମା। ତମେ ସତ କହୁଛ? ହଁ ଲୋ ମା ହଁ। ଠିକ ଅଛି, ମୁଁ ତମ ଭଣଜାକୁ ପ୍ରେମ କରିବି ତ? ହାଲୋ ମା, ମୁଁ ତାହେଲେ ଯାଉଛି ମା, ଏଣିକି ତମ ଇଚ୍ଛା। ଆରେ ରୁହ। ଥାଉ ଥାଉ ବନ୍ଧ ବାନ୍ଧିଥା ମାଲୋ, ପୁରୀ ଥାଉ ସରୋବର, ଯାଉଛି ମା ଏଥର ମୁଁ ଘର। ଆରେ ରୁହ କହିଲି ପରା। ମୁଁ କାହିଁ ରହିବି, ମୁଁ ଯାଉଛି। ଆରେ ରୁହ। ନା ମୁଁ ଯାଉଛି ମା। ଆରେ ରୁହ। କ'ଣ ଭାବୁଛ? ତମେ ବୋଧେ ମୋତେ ଖରାପ ଭାବିଲ? ନାଇଁ ତ, ଆଲୋ ଭଲରେ ଖରାପ ମାନେ ଆସିବ ବୋଲି, ଭଲ ପାଏ ବୋଲି କହିଛି ଥରେ, ଭଲରେ ଭଲରେ ଭଲ ପାଉଥିବି, ଭୁଲିବିନି କେବେ ଜୀବନରେ। ହଁ ସତରେ? ସତରେ। ସତରେ ତମେ କ'ଣ ମୋତେ ଏତେ ଭଲ ପାଅ? ଆଲୋ ବହୁତ ଭଲ ପାଏଲୋ। ସତରେ? ହଁ। ମୁଁ ବି ତମକୁ ବହୁତ ଭଲ ପାଏ। ମୁଁ କଥା ଦଉଛି, ଆଇଠୁ ତମର ମୋର ପ୍ରେମର ସମ୍ପର୍କ ରହିଲା। ଆହୁରି ବି କଥା ଦଉଛି, କେବେ ହେଲେ କୌଣସି ପରିସ୍ଥିତିରେ କେହି କାହାକୁ ଧୋକା ଦେବିନି। ଆଲୋ ମୁଁ ମଧ୍ୟ ତମକୁ କଥା ଦଉଛି, କେବେ ହେଲେ ଜୀବନରେ ଭୁଲିବେନି, ତମ ଆଉ ମୋ ମିଳନଟା ଯୁଗ ଯୁଗର। ସତରେ? ଆରେ ଆସ, ଏଇ ରଙ୍ଗୀ ଦୁନିଆରେ ଆମେ ଦୁହେଁ ହଜିଯିବା। ନିଶ୍ଚୟ ଆସ। যথাশীঘ্র রানী অন্তপুরে হাজির হুও। রানী চন্দ্রাবতী গর্ভবেদনা আরম্ভ হয়ে গলানি। কি আছে দাসী পরিচারিকা মানে যথাশীঘ্র রানী অন্তপুরে হাজির হুও। রানী চন্দ্রাবতী গর্ভবেদনা আরম্ভ হয়ে গলানি। আরম্ভ হয়ে গলানি। তেণু ମୁଁ ଆସୁଛି ପ୍ରିୟ। ତେଣେ ରାଣୀ ମାଙ୍କ ବୋଧେ ଗର୍ଭବେଦନା ଆରମ୍ଭ ହେଇଗଲାଣି ବୋଧେ। ରୁହ ଆଗ ମୋ ପୁରା କଥାଟା ଶୁଣି ନିଅ। ରାଣୀ ଶିଶୁପୁତ୍ରକୁ ଜନ୍ମ ଦେଲା ପରେ ରାଣୀ ଚନ୍ଦ୍ରାବତୀକୁ ତଣ୍ଟି ଚିପି ମାରିଦେବ। ନା ମୁଁ ପାରିବିନି। ମନେ ରଖ, ଏଇ ରାଣୀ ଚନ୍ଦ୍ରାବତୀ ଦିନେ ତମ ବାପା ମାଙ୍କୁ ବିଷ ଦେଇ ମାରି ଦେଇଥିଲା। ତମେ ଏତିକି ଟିକେ କରିପାରିବନି, ତାହେଲେ ତମ ବାପା ମାଙ୍କ ଅତୃପ୍ତ ଆତ୍ମା ଶାନ୍ତି ପାଇବନି। ଆଉ ମୁଁ ବୁଝିଯିବି ତମେ ତମ ବାପାର ଝିଅ ନୁହଁ। ନା, ମୁଁ ମୋ ବାପର ଝିଅ, ମୁଁ ପାରିବି। ରାଣୀ ଚନ୍ଦ୍ରାବତୀକୁ ପ୍ରସବ ସମୟରେ ତଣ୍ଟି ଚିପି ମାରିଦେବି। ତାହେଲେ ମୁଁ ଆସୁଛି। ডারেটা ডারেটা রাজা প্রতাপ কেশরে তু স্বপ্নর সুখা কল্পনা করে পারিব না। তোর সোনার সংসারকে বরবাদ করিবা পায়ে
बाघेश्वर पखा ता जीवन को बाजी रखी छे जा पद्मावती जा जो माध्यम हासिल करी ओ स्वप्नर सौध तत्पुण्य तत्पाप मनुष्य जीवन नरके असुचि हो जय सीताराम।